ตัวเนี่ยจ้าไล่หรอวะตัวจ้าลงนอกจ้าหรอเมียวะสีกองจองหรอเกี่ยวไม่ดีเนาะซ้าหนอกตั้วหนอกอเมียเนี่ยตุ้มหนอกจ้าอยู่สีกองนอกจ้าล่ะยีไม่ชิวตัวเนี่ยจองนอกจ้ารู้สิโตพอจะสู้เลยโอ้แม่เออเราจะงอไม่ชอบหรอกไม่ลงหรอกอ่าไอ้หลุมเลี้ยวกว่าเนี่ยว่าลุงเลี้ยงสิได้มาตัวจีก้อนอะไรกว่าลุงก้อนหมู่บ้านเนี่ยสิเนี่ยแหละมีไอ้กูมาเลยเนาะสีกองเลี้ยงสิเนี่ยกองกูเลี้ยงสิเนี่ยมีฮะที่ไหนเนี่
ဘာကြီးချောက်ဆိုလဲအားကောင်းလေးတွေဒူးလာလာလို့သမီးနိုင်တယ်လို့ခေါ်တာမင်းရဲ့တမျိုးဟာလာပါပါဗျာဟဲ့မင်းကကောင်းလေးစီကိုခိုးလူနေမလားအာကွာဟုတ်ကဲ့ဘလူးပါကွာဒီမှာကြည့်သားပါဘာဘာလို့ကြာတယ်အေးကွာကြာလိုက်တာအင်းသာတက်နေတာကွာခိုင်းလာလို့တောက်ကွာဟုတ်ပါတယ်ဘာလို့ကမဲ့ပါလဲပါရဲ့လေပါလေမဟုတ်လေငါတို့မင်းရောက်ဆိုတာအာမဟုတ်လေမင်းမင်းရဲ့မင်းယူလေငါတို့မင်းရဲ့ငါတို့ယူလာလားအေးမဟုတ်လေမယူတော့ငါတို့မင်းရဲ့အာမင်းမင်းရဲ့မင်းမယူလာဘူးလားယူလာတယ်လေဘာမှလည်းဘာမှလည်းဗျအခုမယူလာဘူးလေဟာဟာဒီတော့ယူလာတယ်မယူလာအေးယူလာဖို့လေကျွန်တော်ပေါ်တင်ထားလိုက်တာလေ။ကွာတင်ထားပြီးတော့အိမ်သာဝင်ချက်နဲ့မင်းတို့ယူသွားပေးလိုက်။ဘာဘာလို့ယူသွားမှာလဲ။မင်းတို့မင်းရဲ့မင်းယူသွားတော့ကွာ။မင်းတို့ကွာတကယ်ချင်းချင်းဒါလေးတော့ယူသွားလိုက်ပေါ့ကွာ။မင်းတို့ကွာမင်းကကြောက်ရတာမပိုင်နေသေးရောက်။အေးမင်းတို့ကွာ။ဘာလို့ငါကားမှာလဲ။မင်းကငါပြန်ယူရပေါ့ကွာ။နောက်ကျနေပြီ။ယူပါနဲ့တော့ကွာ။မင်းတို့ထင်မြင်ချက်တခုငါ့ကိုပေးစား။ဘာလို့ပြန်ကွာ။မင်းကလည်းကိုယ်ကငါပြန်ယူမင်းတို့ဘယ်မှမသွားလဲ။ကွာ။အဲ့ဒါဆိုကွာ။ကွာကွာကွာ။မင်းလည်းကွာ။မင်းလည်းကွာ။ပြန်လာ။အေးပါ။ဆွဲရတော့။ဟဲ့ဘန်းကြီးကိုပါတယ်။ကွာ။ချာနေရလေကျွန်တော်ထမင်းရယ်ဟုတ်မင်းထမင်းရယ်ဟုတ်ပါလေကွာဟုတ်ပါဟောကျွန်တော်ကတော့ဒီဘက်ကတင်ထားတာဟုတ်တယ်ကွာဟိုမင်းစင်နေဖြစ်အောင်ဦးလေးရွှေ့ထားလိုက်တာဟုတ်ကဲ့ပြောကြလိုက်ကြပါဘာသမီးညာယူပြီးတော့ငါလမ်းပါကြည့်ရတော့ခဏကဘယ်တမက်ညာတော့ဖြစ်နေအဲ့တခါပြန်လဲရအာခဏကတော့ဘယ်တမက်ညာတော့ဖြစ်မှာဘယ်သူကဘယ်ကြီးလဲဘာပြောတာလဲငါလည်းဘယ်ကဘယ်တမက်တက်တက်ညာညာတက်တက်အဲ့လိုဖြစ်နေတာဘယ်ကဘယ်တမက်ညာညာတက်ဖက်လေညာအစောပါပြီကွာဘယ်ကဘယ်တမက်ဘယ်ကဘယ်တမက်ညာညာတက်ဖက်ကွာအဲ့ဒါကြောင့်မပြန်လဲရတာဘယ်တမက်ညာတက်ဖက်မလားအစောပါပြီမိရလည်းမမေးနဲ့လို့မိရလည်းမမေးနဲ့လို့မိရရှင်းနေရှုပ်လိမ့်မယ်ဟာတော့ကဲတော်ပါတော့ကွာခုမခါလာပြီလားဟာဘာလဲမောကြီးငါတန်းကားတော့ခုံမြပြပါရခဏလေးဦးစားပြန်ရအောင်ဆက်ပါဦးဟာကျွန်တော်ခုနကခဏခေါင်းကြီးမလားလို့ခဏအခုခေါင်းကြီးလားခဏပဲလေကျေးဇူးပါခဏခဏပါဟုတ်ပါဘူးသင်တဲ့ဆိုင်ပါတယ်ဟာဘယ်လိုဆိုင်ပါလို့ပြောဆက်ပါလို့ပြောတယ်ဟာဘယ်လိုပြောပြတော့ဟောဆက်လဲပြလိုက်တော့ဆက်လဲတော့ဟာဆက်ရောခေါင်းကြီးကိုတွားလာလို့ပြောတာဆိုမင်းလမ်းကြောက်ပြီးပြောအောက်ပြောမှာဘောကွာဘယ်လိုလဲမင်းပြောပြတာအိတ်တာကကျင်းတယ်ပြောင်းတယ်အိတ်တာကျင်းတယ်ပြောင်းတယ်ဘယ်လိုပြောလဲမသိတာမသိဘူးအဲ့ပါတော်ပါတော့ကွာတိုက်နေပြတ်သွားပြီဘာဖြစ်လဲဆိုင်ဆိုင်ရဲလို့ဒီမှာဟုတ်ပါတယ်တော်ပါတော့တော်ပါတော့တိုက်နေပြတ်သွားပြီတော်ပြီပါမရှိဘူးပြည့်နေလားတော့လိုက်တာမင်းတို့လည်းရေးထဲမှာဆိုင်ဆိုင်ရဲကားလေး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 ပြေးလိုက်ရောဟာရရရရုပ်ပြီးဟာရပြီပါမယ်အဲ့လိုမလုပ်နဲ့ဒါရရပြပြီးနှစ်ပေါက်ညာပြီးပြန်ကြပြီးပေးလိုက်အဲ့ငါရရလည်းပြီးလိုက်ပေးလိုက်ရအောင်အခုမပါလို့ပါကွာဒါရရတားလိုက်ပေးလိုက်ပါကွာငါရရလည်းသူ့ကိုအားမေးမပေးလိုက်ဟာရရတော့မလုပ်ပါနဲ့ကြာအခုရှိအခြေကိုကြာနေပါတော့ကဲပြရအောင်ပြီးလိုက်ပါကွာမင်းတကယ်ကြီးကလောက်လေးနဲ့ဒါပြီးတော့အဲ့လိုမရဘူးဒီမှာတော့ရောရောရောကျွန်တော်ကပြည်နေပေးရတာတော့တော့ခံနေတယ်ကွာပြေးတဲ့ပြေးခိုင်းချာခါလေးဟာပြေးတယ်ငါဒီလိုလက်ပြီးနေဖို့ရော့ငါလက်ကရှိနေမို့ဘူးမင်းဒီလေးရပြန်ပါခဲ့မှာယူလိုက်ပြီလာရောဟဲ့ဒီကလာကျေးဇူးတော်ကျေးဇူးတော်
ီပါဘူးလားမင်းသိမှာမလားဒီကူကကိုင်းထားတယ်ဟေ့လေအဲ့ဘေးကဘေးကဝါရုံးလားအခုမကိုင်းတော့ဘူးဟေးဒါကြိုက်ကွာဘေးကကူကကိုင်းထားတယ်ဘေးကဝါဘေးမင်းသိမှာလေဒီကကိုင်းထားဘူးလားမင်းသိမှာလေပပပါသွားဘေးကလာပါပါဘေးကလာဟိုတာဟိုတာကြိုက်ဟိုလေဟိုဘေးဘေးဟိုလေဟိုလေဘာမှမဟုတ်ဘူးဟောင်းဆိုးကောင်းမောင်းမောင်းသမီးကကူကကိုင်းထားတယ်ဟောင်းဟောင်းတော့ဟောင်းလားဟာအဲ့တိုင်ကူမသွားဘူးဟုတ်ကဲ့ဟုတ်ကဲ့ဟာကြက်ပေးပါဦးဗျာဟာခင်ဗျားတို့ကလည်းဗျာရုံးချိန်တော့ကြတယ်မောင်းကြပါဟုတ်ကဲ့မောင်းကြမောင်းကြပြည့်စည်ရည်ကွာနေတော့ကြဖိုင်ပြီးတော့ပြည့်စည်ရည်ယူယူနေတော့ကြတော့တော့လေဟုတ်ကဲ့ဒီမှာစီးပင်းလူတွေပါလေးတွေကဘယ်လိုသွားဟုတ်ကဲ့လေကိုပြင်းချင်းမတယ်ကိုချင်းမစားကြဘူးဟာဒီကတော့ဒီမှာနေနေပါဒီမှာသမီးတွေကြောက်တယ်老刘，你要不要我自己拿来，就是兄弟。老刘，我这边啊，对，要老刘找我。啊，爹，爹，你那个，别了，别进来，不要说闲的。我们是西阳的，这些都是可拿来的吧？我们。啊，这些拿来的吧？那些，你跟他婆那地方有背不来的？提包，提包，兄弟，你过来，走。走，俺就这么说的。兄弟。毛毛嘴，明白有品的，这个什么当品的？哦，大叔没比我们低的高。俺都六表六面，今朝比六表六面往前，大带财务抓了。嗯，带财务，没有的是妈的带财务的哪个？今朝谁妈的表了毛钱？今朝他们娘把我的路线，他们娘把我的，好不？他不是一把我的。没嘛地方能扒到嘞，不露皮皮扒到了哇！干嘛嘛，这几天嘞，就说伢哦，有点嘞接了，哎，没嘛，今朝那么抬呢，啊，就公仔背上不是，今朝嘞背他来没有？好着不？哎，没嘛，都是伢嘛的嘞，不行哦，今朝再见不背我。哎，没人来不着我了哇！今朝有点是没我了不行，啊，这里伢些嘛，干嘛这样嘞？干嘛伢背我？哎，那哎，没嘛的，我今天这个扒我，啊，就这个什么光片？好，没水啊。好着些啊，今朝底下吃啥了？嘿，吃大些些。哦，没不，俺俩表达好不吧？没有俺屋头了，没路了，真马路没有好走了。没他们伢表的给啥？我先干你了，没。就那么先嘛，我先没路就那便宜啊。哎，好比，俺来没米的，那么米了嘛？嗯，你咋不给他了？哟，啥米路嘞？嗯，他们伢表没你的，没马路俺没你的，不路就你马路来路，俺没路没伢便宜嘛。哟，爸爸，你嘛，过来给他搞嘛。去，来不路去路马路。嗯。就那个地震的时候，因为的啊，谁知道马的有天那天那些啊，马的有天比那个大啊。哦，我屋里家哎，那我嘞楼底下这包烟，比如现在嘞顶楼呢，就那嘞给马的瓦子给收回来的啊。老米人啊，那还比便宜的多。啊，就那路米啥吧，我现在他下边路米啥吧，我他带上我的裤子去。都这么光，对嘛？你那里路路窄，那么那么的，边上看边上看，面那片，他们过得也行。怎么没米了？你讲的，大家木嘞没米不要看的比较，木水咱那南边沙拉的比较漂比较嘞，比包比包嫩嫩的。啊，地方人今朝在在南边撇的吧？是啊，今朝嘛嘞也新鲜吧？第二日古路忙完了，今朝新南边。木木在新南边，新南边非常久，多米有来，阴森皮，俺们老呢，因为用心嘛，俺有变变，好不啦？啊，那路天涯都行了，今朝刚刚上边的呀。那好买不嘛？哦，你那话表演输赢，我两百两百两百是的吧？这多少多少？你吹过一百多？哎呀，你说嘞，不能老爷子，你说一下，哎，你妈都高看的，拉倒，到底？我搞到了，我都听人话，啊，没搞过气，还没搞过，别没搞过嘞，啊，我这在哪？中央过来，家做家做，你买这个，别在那带我。我没有了，别的不叫了，给咱真的有羊肉米吧？啊，羊肉都不叫，什么金马路、苏格兰呀？你这这边，这这边的好。是谁吧？对了，你来，那就到你。哥，对你，你来上了哪一个阿来？上了哪一个班？马路没有嘞。黑鸭子没有嘞。黑鸭子，黑鸭子哪路？
ยังไงตัวฉีมรู้ถ้าเจดีย์เนี่ยจะฉีรู้มันพี่ตัวอะไรฉีฉีฉีเดียวเลยก็ฉีรู้ไม่ยากนะตัวเจดีย์เนี่ยเอาป้ามีฉีมายามาฉีเสร็จดีมาโอ้คุเบคุเบสุขานาล่ะฉีมีมาเลยรู้ดีจะโบนฉีมาฉีเสร็จมันลารู้ฉีมาที่มาเลยตัดที่ฉีมันลาไปไหนเนี่ยจีได้เลยแล้วได้กูดูไม่รู้ป่ะมีแต่ดีมันนี่เองจะพูดที่ละมีงาเนี่ยมาสร้างก็สร้างมีรู้ชิ้นงานมาตัวมาพี่ตีชิ้นยี่ยี่กิจการของเราลูกว่าดูดีเจชุ่มนะเนาะเร็วๆกูเจ้านายก็รู้ทำไมจีมันไม่ได้ไม่ได้เลยมีโน่ทำไมจีมันมีโน่ทำไมมูเนี่ยเดียวทำไมจีงานเรื่องช่างอะไรเนาะไม่มาทำไมจีมันไม่ยอมงานสาวไม่ยอมจีใครเนาะงานรู้เดียวเดียวรู้เวลาสาวไงไม่ยอมเสียชีวิตสาวเดียวแต่ไม่ยอมจีมันสาวตุ้มงานรู้ชีวิตกูต้องไต่สาวโอ้ฉันเนี่ยฉันก็มาลีเนี่ยดิทีเดียวมาเจอยาชีโอเชนน่ะจ้ะเว้ยว่าชาลุไม่รู้หรอฮะนี่ก็มาลีงาไล่ชาไปอ่ะงามาเฉยไม่ยาบ่กว่างามาบ่อ้าบ่บ่าวนี่โอชาไปนะโหกูเลยดีไม้ดีเนี่ยดิฉันก็มาลีโอดีพะยาว่านี่อ๋อเนี่ยอ๋อขอไปบ่าล่ะสินี่รู้สิฉันดีเนี่ยมาตอกนี่บ่าเลยไอ้ลูกอ๋อแกบ่าลูกได้ล่ะเดี๋ยวเราก็ยาบ่าเดี๋ยวเราก็คุณนี่นะเอ้ยดูโอ้แม่งก็มาลีเนี่ยนะไม่เจอชิสิตอ
七岁了。嗯。那么要不说我缺点。我没男朋友。比伯。啊？那没男朋友比伯。啊，我不说。妈话了，没睡蛋吧？没睡蛋。啊。好比，哎呦，路上，看一下。哦。白七岁的，白七岁的干娘，我家也来干那个，你路上看到我挺走了吧？干娘也觉得，你妈脏你吧的。哎，你看这衣服，我都好了。看这个，好。啊，看这个。我买几岁了？看啥？买几岁了？家爷爷跟你说，六万他那五千多了吧？我爷爷没有打，我没钱打，少了一万的。五千多了吧？看啥？呀！哎，好，谢谢。你哥没事干呢，没吃事的，搞不，好厉害呢。好，好不要，好厉害。王队长，你还没把兵都准备干呢？哦，看一下了，对。不行了，哥们，不行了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 。王队长，哥，我准备干了。哦，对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 ，你看，这边的话，他跑没多少地了。哦，这样的，你为你地路吧，路基地路路呗，这边是在哪家嘛？我。阿妹，这边表面都表扬了，都表扬了，都来，都来，瞧瞧，瞧瞧，一个，这个演员，这个多大的？比伯啊，没有的，别来，别来，俺妈就是医院。不能过没有，培养我们那多少老师比干的好培养的，如果我来下来，比你那边。哎嘞，没培养的嘛，就下嘛，下我话老来我干个比哟，没那我。没老来我不干的，老就干我。哎，孤独当伢子的，几多农田都有老。啊，对嘛，孤独伢子弄的咯，我前面那边的庄稼没有收完，俺妈就是要的呗。对吧，我没吃多钱的嘛，人家交代来表啊。哎呀，都记住了，交代来表了。那个。哎，包的，嗯，包的，刚来的呢，我没啊，这个人奶奶把有钱把别人干死人那边，哈，没弄啊的，哎，那刚来的木，刚来的的工到了，马路路过的库门俺拆了啦，啊，没包呀，这是你的表白了，没人给表白了，哇，表白了，俺拿的，我的包的嘛，咱们干死干死的，不弄包的，哎，刚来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 ，没啊，不然干死奶奶个，哎，我把古董卖，古棉布的小脚镯，哎，等你了，刚买着，哎，俺等你过古玩了没？好，怎么着你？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 你那话嘞？今天你那属于爱情看地方嘞？那表来干嘛？给表啊！你那对吧？俺分析的比俺们冷漠嘛？是啊，对吧？你讲，哎，昨天你睡着冷漠了，现在刚刚穿的，对对对，你出门了上吗？哎，都让门外上完了呢。好的哩，都说你弄那么吃都吃大，所以没弄交代多。嗯，不是，你那嘞？啊，那还厉害，皮皮不？啊，可以养个嘛，新的好点的车库，搞那好点么少啊？嘿，当然嘛嘿，俺今天俺家里隔壁娃用几台弄啦？啊，俺老几台没包哈，都要不想输钱的耶，是不？我们家用好了，现在还骗你弄啦？啊，你弄了哈，俺那没用么靠咱们呢？哎，喏，我奶奶新年去呢。你那边来，哎妈，这是。哈哈哈哈哈哈！哈，快点到。哈，搞不坏。哈，搞不坏。谁呢？阿达谁会？我这边谁能表你家？哈哈，我来表你家。
เนี่ยตัวนี้บอกตู้ไปแล้วก็เนี่ยเปลี่ยนดีอ่ะอ๋ออะเจ้าเนี่ยบอกว่าคนนี้กูไม่เสียยินดีอะไรยินดีอะไรพี่เนี่ยเป็นหลานเป็นดีอ่ะไม่รู้อะไรอ่ะเจ้าเนี่ยเอาเรื่องเจ้าบอกว่าวันนี้พี่ก็จะมาบ้างเออมาบ้างมาบ้างเฮ้ยนุ่งตรงเดียวกันมาแล้วเป็นว่าอย่างไรจ๊ะกูว่าดิเอ้ยมาบอกคุณนายดิแล้วมึงจะนอนอะไรกูไปหรือจะนอนคุณนายเอ้ยแต่มีพี่ไปเปลี่ยนลากันนี่พี่ตามยายเสียนิดพี่ เขาแค่พี่ไม่ยังมาดูเสียงเขาไปไล่ออกมาเอ๊ะแกเอ๊ะเสียสกัดไปเจ้าเนาะอันที่อะไรใช่ไหมอินดี้เสียสัตว์ตันนี่รู้แต่มีแต่เงี้ยจริงๆคือว่าเราอุ้งลิ้นผู้ช่วยยังไงดีว่าจะแกจะยังไงดีจะน้องเขาไม่ยอมบ้าเหรออ๋อไม่บ้าเหรอบอกแล้วพี่เราไปมาบอกอันที่ยายนี่เนี่ยว่าสาวแกแกไม่พาตาไม่ใส่เนี่ยจุนัตว่าสาวเขาดีดูแลแต่จอยพี่ปีพันนั้นไม่ติด เขาดีดูเลยกูว่าเพียงไม่ก็ได้ไปมาบอกเพียงไม่รู้บ้างมั้งก็ได้แค่ว่าเฮ้ยไม่รู้ว่าจะจอยหรอรู้ใช่ไหมไอ้น้องจ๋าเนี่ยเพราะว่าป่วยปีนี้นะไม่รู้ว่าจะทำอะไรทำไมหนูอยากจะจ้าวล่ะฮะจ้าวไม่บอกเลยแกคุณน่ะบอกเลยไงยังจ้าวเป็นเราไปสารภาพไปจ้าวอ๋อเขาดีเขาดี เจ้าเจ้าหน่อยนะอ๋อเอ๋อันแกตัวเรียบเรียบมาเอ้ยก้องมีไหมก้องอ๋อมาเองก้องมาดีอ่ะเฮ้ยเป็นไรก้องเสือกอะมันเอ้ยก้องมีพี่ที่นู้นบัสก้าเรียนจัดเลยฮะมึงงานอ่ะเจ้าก้าเรียนจัดเลยก็ทำไมเจ้าเอ็งก็บัสก้าซีเดียร์ลูกเดียวเขาบอกว่าบัสก้าเรียนจัดเลยลูกดีจริงๆอ๋ออ๋อเอ๋ ก็ไม่ใช่ก็ไม่ใช่เจ้าที่พี่อยู่ตรงนี้ต้องกูละอ๋อกูต้องกูพี่บอกละฮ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 ะ
ချင်းနဲ့ပြီးသွားတော့ဟုတ်ဟုတ်ဟုတ်အော်အေးလမ်းကနေယူရက်ကမင်းအစ်ပြန်ဖြော်ပေးပါမယ်။ပါပြီ။ဆက်ပြီးကြောင်းလေးလုံးဝမတော့ဘူးဒီမှာရေဟုတ်။ဟေ့ဒါရိုက်ရ။အိုးစားပါနဲ့။ဒီဘွာမင်းကတော့ပြက်တနာပဲငါတို့ကအမှတ်တမဲ့ပြေးလိုက်တဲ့နာမည်ကြောင့်ဗျာမင်းအခုလိုဇက်တိုက်ဇက်တိုက်အမှားတွေဖြစ်နေရတာမသိဘူးဟုတ်ပါဘွာမင်းတို့ငါ့ကိုအဲ့နာမည်ပေးပြီးတဲ့ငါ့အချင်းတွေပိုဆိုးလာတာမင်းတို့ကြောင့်ဆိုင်ပါဘူးကွာဒီမှာနာမည်ကြောင့်လူပြက်တာမဟုတ်ဘူးလူကြောင့်နာမည်ပြက်တာမင်းသာအိန္ဒိယကနေလို့ချင်းဒီပီပေါ်ဆိုတဲ့နာမည်ဘယ်တွင်မှမလို့ပြောငါအိန္ဒိယမနေလို့ဘာလုပ်နေလို့လဲဟောမင်းချက်တိချက်ပြလို့အဲ့တံမြဲခွေကြီးကမောက်သွားတာပေါ့ဟုတ်တယ်လေမဟုတ်ဘူးပထမငါပေးတဲ့နေရာလည်းနဲ့ဝေးနေတော့ဘိုးကြီးကခက်မှဆိုတော့ငါနေရာရွှေ့လိုက်တာအဲ့မှာခုံနဲ့ဝင်တိုက်ပြီးတော့ဘိုးကြီးကိုပေးထားတာပြီးပေါ်ပြီးပေါ်ချစ်စေသွားတော့သူ့ဖေးနဲ့အစဉ်ပြေပါသေးဆိုပြီးမင်းကိုကွင်းစင်ပေးလိုက်တယ်ဗျအခုမင်းလုံးလိုက်တာကွင်းကလုံးလုံးကိုပြက်သွားတာပဲပြီးပေါ်ဘလို့ပြန်လို့ရမှာတော့ဟာဘလို့လို့ရမှာလို့အဖိုးကြီးပြန်တောင်းပန်လိုက်ပေါ့ကွာအခုလုံးလုံးစေတောင်းပန်လို့ဖြစ်သေးဘူးဘာလို့ကိုကြီးစိတ်ကြီးရဲ့ကိုကြီးတော့တောင်းမှမပူဆိုးနေဘူးဟုတ်တယ်ဟုတ်တယ်ကွာဟမ်ဒီကောင်ကတောင်းပန်ရင်တည်းမှာနောက်တစ်ခုထပ်ကျူးလွန်လိုက်ရင်အင်းကြီးတော်နေရမှာမဟုတ်ဘူးအဲ့လိုလည်းကောင်းတာပေါ့ဘာတခါလဲပြက်သွားတာဟောဘလို့ဖြစ်မှာလဲပြက်လို့ဟမ်ဒီလိုဆိုတော့အဲ့ဒီမတော်ရည်သေးဘူးကွာဒီတရနေ့တော့ချစ်စီကိုတွေ့ကျင်တဲ့စိတ်တွေမျိုးချတာအောင်မျိုးချမျိုးချလားများများလေးမျိုးချများများလေးမျိုးချအဲ့ဘယ်သူမပြုတ်မင်းမင်းမှုပဲပြီးပေါ်ရဲ့ဟုတ်နော်ခံပြီးရောဘာလဲမိကောင်မလေးကိုမိုးရွာဝယ်သွားပြီးဖားမလို့မလားဟုတ်ပါကွာငါ့ကိုပါစားမလို့အားသူငါတို့လည်းစားရအောင်မစင်းပါနဲ့မစင်းပါနဲ့ဘာဖြစ်လို့လဲမလီကွန်ပျူတာတွေပို့လို့နောက်ကြနေပြီသွားလိုက်ပြီပြောမိုးရင်းကတပွဲဆိုတာဘယ်တော့မှချင်းမကြောက်နော်စင်းမယ်ဟုတ်ပါတယ်ကွာဟာငါတောင်းမယ်ငါ့မှာမိုးရင်းကတပွဲဖို့နဲ့အပြန်လန်းသိပဲပါတာနောက်မှမင်းတို့စားချင်းငါကျွေးမယ်ကွာနော်မရဘူးကွာတက်တူရပို့သေးကြတယ်ဟုတ်တယ်ဟုတ်တယ်ပြော
ဒီမှာဆောင်ပါလေဒီမှာမိကောင်ပါလေးရှိတာပဲသူ့နာမည်ငါတို့စားမယ်ကွာမှတ်ထားပါကွာအာမှတ်ပါကွာငါတောင်းပါတော့ကွာအခုရောင်းတော့ငကောမှမကြည့်ရတယ်သူတို့ပြဿနာမရှာတော့ဘူးဟာဂတိပေးလေနော်ဒါညာမီဂတိညာမီဂတိဂတိတွေစုပ်ပေးမနေနဲ့နော်ဂတိမတည်တဲ့လူတွေမိုးချိုးပြင်းငါတို့ကဆက်ကွင်းမလို့ဖြစ်မယ်ဟာအဲ့ဒါဆိုမစားတော့ဘူးနော်တော့ပါဘူးဆက်ကွင်းမလို့ပဲနော်ကွာမယ်တော့မယ်နော်နော်ဒီမှာမင်းအဲ့ဒါမိုးချိုးပြင်းခံပြီးစားနော်မိုးချိုးပြင်းမင်းတယောက်တည်းငါတွေဝင်ငါ့ကိုဒီရခိုင်မုတ်ကြီးပဲရှိတယ်။ဒါဘုံငါ့ဘက်တော့ဟုတ်တယ်ရခိုင်မုတ်ကြီး။အဲ့ဆိုလို့ရခိုင်မုတ်ကြီးတော့ဟုတ်တယ်နော်။ဆိုင်မုတ်ကြီးပေါ့။ဘောပါများလေးနော်။ပြင်းရလည်းမသွားလေးနော်။ဘာနဲ့ဟင်းနေနေလဲဟမ်ဟုတ်ဟုတ်ကျွန်တော်ငံမြိုင်ထက်နေနေဥပါဖြစ်သွားလို့အဲ့ဒါငံဝါစားလို့မရဟဲ့ဒီငံမြိုင်လေးထက်ပါတော်တော်ငံဝါလို့ဆိုနေဆင်ပါသားမှာငံဝါနဲ့လည်းဟာမဟုတ်ပါဘူးလောလောမှဘာလဲဖတ်တော့ရရမကြီးတွေ့ရမဟုတ်ရရရဆင်ပါသားမှာဒီရလေဒီရလေဟာဒီကမှာလာတယ်ဆက်ဘာလို့ရလဲလွတ်ပြစ်တာလေကြာဒီမှာလူတွေပြောင်းပဲဘာလို့ပြောင်းပြန်မလဲခဏတော့တိုင်းနေကိုဘာလို့လဲစားတော့တာမ်းနိုင်လားဟာတော့တော့ခဲ့ပြီအခုတိုင်းနေလေကြာများလာနေမမြင်မဲထိုင်ပြီးတော့ဆက်ဘာဆိုင်ကတော့ဘလို့ဒီမှာဖေးဝလက်စီမှမပါလာကြာအဲ့မတူပြောင်းပဲဒွေးနေတော့ပြောင်းပဲဘာလို့ပြောင်းပြန်မပြောင်းဘူးကြာဆက်လူခဏဘလို့လို့လာတာခဏကဒါကြပြီဘာလို့လို့လဲဒီမှာဖေးနာဝရတယ်ဟာခဏတော့အဲ့ဒါကြောက်ပြီအဒီမှာပင်ပတ်သွားလို့ဗျာသူတို့တို့တွေကျွန်တော်တို့ကျွန်တော်ကြည့်လို့ပြတော့မလို့တော့ချက်ကူးရတော့ဟာဟေးဟေးခက်ခက်ခဲနေမလို့လဲခက်ဟာခဲနေလို့ပြောလားဟဲ့ဘာတို့လဲခက်လို့ဒီကမိဘလို့ဖြစ်လားဘယ်လိုမှဖြစ်ပါဘူးလမ်းကြုံလို့ကျွန်တော်ဝင်လာဟာမင်းလမ်းကြုံလို့ဝင်လာတဲ့အထိတ်ကြလာပါလားကွာရှိစစ်ရှိတာမရှိဘူးသူတို့သားမင်းရောက်သွားကြတယ်အဲ့ဒါဘာလို့မကြောက်လဲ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 ဟဲ့ဘာလို့မကြောက်လဲဟဲ့ဟဲ့ဒီနေတော့မကြောက်ဘူးရောက်ကြည့်ကြည့်ဘာလို့ရှုပ်လဲဘာလို့လှုပ်လဲငါဘာလို့လှုပ်ဘူးလေကျွန်တော်ဘာဘာမလုပ်ဘူးကျွန်တော်သူရတယ်ဘာမလုပ်ဘူးညုံညုံတို့ကမင်းကပြောတာမင်းကပြောဘာဖြစ်လဲငါပြောရငါပြောပြတာကျွန်တော်မှကျွန်တော်လမ်းမှာဈေးရောင်းနေတယ်ဟုတ်ပြီကျွန်တော်ဈေးပန်းကဒွင်းသီးနဲ့ထုတ်ပြီးထွက်ပြီးဒီကဒွင်းသီးနဲ့ထုတ်ရမှာကျွန်တော်ဒွင်းသီးကိုလွတ်ပလိုက်တာဟာဒွင်းသီးကကျွန်တော်ဒွင်းသီးရှင်းပြရပဲခွေးတယ်ဟုတ်ပြီလေဒီတော့ပါလို့ငါထားချက်ကမှလာချလာဟုတ်နေကြပါဘာမင်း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 ဖြည်းဖြည်းဖြည်းပြောကြအောင်ကဲဟိုကလေးတွေအဲ့ဒါသမီးက၄ရာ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 ကိုယ်က၄ရာအလုံး၆ရာခင်း၆ရာညံညံရောတဲ့ကျွန်တော်မဒီဘန်းကြည့်မှထားရတယ်ကျွန်တော်ဝင်းကားတစ်ဝက်ဝက်ရလမ်းကြီးကဒါပဲကြည့်ရတယ်ဆက်တိုက်ဘယ်လိုမှတော့အဲ့လိုဆက်ရောက်လိုက်ကောဟုတ်ပါဦးလေကျွန်တော်နောက်ကြနေခဏလေးခဏလေးနော်ငါရှင်းပြလေငါရှင်းပြလေဟောဒီမှာ200လားနေနော်400အဲ့မင်းတို့တယောက်တွေ့နော်မဟုတ်ဘူးအဲ့400ကျွန်တော်ပြရကျွန်တော်ကျွန်တော်မင်းလုံးလေပါမင်းမရဘူးလေဒွေးသွားလေပေးရမှာပေါ့ဟုတ်ကြမသာပြတ်တော့တယောက်ပဲတော်တော်ဘာမဲရမှာကျွန်တော်ရေးရမလို့ထားပါကွာငါတောင်းမှာငါကြားရလူကြီးတံပဲတောင်းမှာဟုတ်ကဲ့မရဘူးကွာခဏခဏမှာရှိရမရမရပဲမတူမှာမရဘူးအေးဒီကတော့တော့ပါပြီကွာမရဘူးကွာခဏဒီပိုင်းမှာဒီမှာထားရကျွေးကွာတော့တော့တော့ငါကျွန်တော်ရှင်းပြီးတော့ခဏလေးရကြအောင်ဒီလေးအောင်လုပ်လိုက်ကြအောင်မရဘူးမရဘူးမရဘူးအမလေးမဆက်ပါနဲ့ဒါပါရရှိဘာကိစ္စလဲဘာလဲမာဒီကိစ္စချုပ်ကိစ္စမဟုတ်ဘူးဗျာချုပ်ကိစ္စမဟုတ်ဘူးဟောဒီမှာဟောဒီမှာအိမ်တိုင်းရာရောက်ပြဿနာခေါ်လာဟောဒီမှာခေါ်လာမှာမဟုတ်ဘူးသူတို့ကသူတို့လိုက်လာခုရှင်းနေရှင်းရဒါလည်းအငယ်လေးတွေပါရှင်းကြောင်းမရှိတော့ဘူးအမေမသာဒီအဲ့ဒါတွေရှင်းကျင်ရဲ့ခဏလေးသမီးခဏလေးအဲ့ဒါတွေလောလောဆယ်ပြတ်ရှင်းရအောင်လောလောဆယ်ငါငွေ200ပေးလားငွေ200အမေဘယ်တော့မှဘာကျွေးမလဲငါကျွေးပါစေနောက်မှရှင်းမယ်မဆန်း200ရင်းချင်းအမရှင်းနေရတယ်အသာထုတ်ရရအမေဒီဟောဒီမှာနောက်ကိုပြရကျော်400ဟမ်ဟောမတူရင်ဒီ200ဒီလေကျေးဇူးများကြီးတင်ပါလားဗျာဦးလေးတော့အားနာပါအေးအမေကသွားကြပါတော့ကဲမဆန်းကဲရှင်ကျမကိုရှင်သာဘာကျွေးတယ်လဲဘယ်ကကျွေးလိုက်တော့လားအဲ့ဒီကျွေးတယ်ကငါကျွေးမဟုတ်ဘူးဟောဒီမှာဟောဒီကိစ္စဟောဒီနှစ်ယောက်ကိစ္စရှင်ကငါမချက်တတ်တော့ငါသွားမယ်မင်းရှင်းတော့မတတ်နိုင်ဘူးတတ်တယ်ကျွေးမတတ်ဘူးဟာကျမကိုရှင်းအောင်ရှင်းအောင်လေသမီးဒီမှာရှင်းအောင်မေးတာငါဟိုလိုက်ရှင်းလိုက်အောင်မကြလားဟုတ်ကဲ့ကို
ฉิดตาเลยล่ะๆๆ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 
ada sih baby piala lah. Ia mesti ngau betul ni. Macam mana dia nak jadi lihat kulit piala? Oh oh. Tu ni apa kisah ini lagi ni? Macam kisah jalan mesin mula. Siapa apa kisah tu? Oh, macam demi ni kau ni kisah ni. Oh, dulu cina jual mabe sih. Dah ni asal lulus sih. Oh, piala malay anak. Oh, macam tu kisah ni. Yang kau cemas sejuk di sana dia ni cara. Am nane piala piala. Oh, kau ni ada macam tu ema. Yang yang macam tu semua. Ada apa kita? Oh, malay. Ada ada cakap babu sih. Ada kau ni mabe no. Biar jauh betul ni sulah dua ni pentai mi sulah. Mama, aku mesti tu. Cuma ada cawa jual ni ramah me. Mama sampai kat cuma nalu piala apa? Mana ale? Cuma demi ni di kelihatan you mau siapa tu bawa mula dah lah. Oh, dah mama sano kisah apa? Tapi baru. Tercakap mau bawa, ya kau tanya mama sano tika cahni, cuma mama sano tika cama. Tadi piala le, dua piala dia kau le, baru piala nalu sih. Oh, terlalu. แต่บอกเขาเนี่ยแต่มีเสียงอยู่ที่จะฆ่าไปด้วยบุเดะเอ๋เลยแต่อะไรจุดดูกรณ์อะแต่บอกดูที่เกลียวหุ่นเจ้ช่วยเสียลูกจะบาดวอลเลยแต่ถ้าบาดทันเลยอ๋อมาสั่งเอ๋ซีซั่นนี้เสียงเนี่ยสั่งซีซั่นเดียวโอเคใช่ไหมมาสั่งดูติดขาจามาสูบเบียร์อะโอเคป่ะโอเคป่ะโอเคป่ะติดขาลิ้นยืดจีบเบียร์เอาไหมเนาะโอเคโอเคมาดิยักษ์กับพี่โอเดยักษ์กับพี่โอเดตู้ยังเอาพี่โอตัวเนาะ บีบอ่ะเนี่ยอะไรล่ะแท้มากยิ้มตั้งมาเลยว่ะไม่เอาหมอบีดีไม่สกัดกูเบียวเดี๋ยวสิไอ้สกัดยี่จีมาลูกบาดยูไม่ต้องไม่เอาแล้วหมอส่งเราอยู่แล้วจีบอ่ะว่าไปหาลูกยี่ต้าหมดเลยไม่ว่าไปที่ไหนเอ๊ะแล้วเนี่ยรู้ว่าเป็นสาวหรือเปล่าเอ๊ะเจ้าเคยยี่จีทำมาจีเท่าไหร่ดีกว่าที่ลูกบ้ามาชมมาหมดไปยังไม่ได้ยี่จีมาที่บ้านแต่ไม่เอาลูกเด็กเกมจูละไม่เอาจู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 
ာပြောစရာရှိလို့လေဒီနေ့နေ့လေတနင်္လာနေ့ဟိုပန်းကြောင်လာခဲ့ပါလေကဲဟုတ်ကဲ့တော်တော်ကြည့်ပါအဲ့ဒါကတော့ဟေးငါပေါ့ပြောင်းလေပြောတော့ okay ပြောတော့လေမပြောမပြောနဲ့မရဘူးပြောလို့မရဘူးဒါမှမပူနဲ့ဘူးကောင်းမှာဆိုတော့ပြောလိုက်ပြောတော့ပြောလိုက်ပြောနေတော့ဗတိကူပြောတယ်ဟာလို့တွေ့နေရတယ်ဗျာအေးဘာလို့ပြေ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 ာလိုက်တယ်ဘာလို့တွေ့နေရပါလဲဘာလို့ပြောလိုက်တာဘာလို့ဘာဒီပဇာတာဒီနေရာဖေးပြီးလို့ရအောင်လားညဘာဖြစ်လို့လဲပြည်ပြန်တာဟာလိုင်းဟုတ်ပါတယ်ဟုတ်ပါဘူးကြီးမဟုတ်ပါဘူးမဟုတ်ပါဘူးကိုတို့နှစ်ယောက်ဒီနေရာလေးမှာထိုင်ကြည့်လို့ပါဟမ်ထိုင်နေတာများခုနကတော့ထိုင်ပါလားခေါင်းနဲ့အများကြီးနေတာဟမ်ဟိုဒီလိုပါညမာလေးဟိုဒီနေရာလေးကလေမမနဲ့ကိုကိုညာရဲ့ချစ်ပြီးအစာလေးမို့လို့ပါဒီခုံလေးမှာထိုင်ပြီးတော့လေကိုကိုညာကိုချစ်ဖြစ်ပေးခဲ့တဲ့နေရာလေးမို့လို့ပါညမာလေးဟုတ်ပါတယ်ညီမလေးဒီနေရာလေးကအမှတ်တရနေရာလေးမလို့ဒီနေရာလေးကညီမလေးပြေပြပါလားဒီတော့လေရှင်းအောင်ညီမနဲ့ဒီစကားတွေလာပြောနေတော့ထိုင်မှာဟိုမှာခဲပေးနိုင်မှာဟုတ်ညီမလေးတော့ဒါရဲအေးဖို့လေအကိုကြီးရှင်းပြလိုက်ပြီညီမလေးတခြားနေရာတော့ဆွတ်ပြီးဆွတ်ပြီးတို့ညာကလေးနဲ့အောင်းမင်းနေလို့လားဟမ်ရှင်းတော့နေရာတော့ဝက်လိုက်လို့ရတယ်သိလားအမေလေးဟာပြောနေဆွတ်ပြလိုက်တာဟမ်သက်ဆန်ရှိတယ်ဆိုပြီးစကားပြောတာမှောက်မှလိုက်တာဒီနဲ့ကိုကိုညာနေမှာထိုင်မနေနဲ့တခြားနေရာတော့မယ်အချစ်သနာနဲ့ဒီနောက်ကျစားလိုက်နေဖြစ်ကုန်ပြီနဲ့အေးလေရုပ်လေးကြည့်တော့သနာကမနဲ့အပြောစုကမောက်မှန်လိုက်တာဟုတ်ပါအမေရှာဟာကျော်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 ဟုတ်ကဲ့ကျွန်တော်နေနေတော့ရှော့မယ်ဆရာဘယ်လောက်ကျွန်တော်ရှော့ပြရမလဲပြောဆရာရလာမှာဆရာရဲ150ဆရာတရားရှော့ခိုင်းတော့ကျွန်တော်ဘယ်လိုလုပ်ရစမ်းလဲ
ဟုတ်ကဲ့တော့လမ်းကြောင်းတူမယ်ဆိုရင်ကျွန်တော်50ဆော့ပေးမယ်ဆရာမပြေပြေဟုတ်ကဲ့ရကျေးဇူးပဲဆရာမိုင်းလဲသွားမှာလေခုတ်ကိုင်းနေမှာဘယ်လောက်ပြရမလဲဒီလမ်းမပေါ်နေမဲ့လားဟုတ်ပါတယ်လမ်းမပေါ်နေမှာအဲ့တော့ဆို150ပေးလိုက်ဗျာဟာ150ဆိုတော့များပါတယ်ရှင်ဟာကျွန်တော်ဒီကို150ပေးရမှာရှင်ကဲကဲ150ပေးလားအဲ့လားရှင်လည်းနိုင်မရှင်ကျမကလေးတွေနဲ့အကိုမိုက်တင်ပေးပါဦးနော်ကားပါဦးအဲ့ရရလုံးလုံးတက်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 လာဦးဘလို့တိပောက်လို့ရမှာလေ။မိဟာလေးအကြီးဖြစ်ပြီးတော့နားလည်မှုမရှိဘူး။တိပောက်ခင်တာဘလို့လို့ရမှာလဲမေကြီး။အော်ဒုက္ခ။အဲ့ဒါနေအောင်ထားပါရဲ့။ဘောက်နိုင်ဦး။ပြောမနေနဲ့ပြောနေနဲ့။ဘောက်နိုင်နဲ့အမကားပေါ်ပဲပောက်ချလိုက်ပြီ။တကယ်လား။ပောက်လိုက်ပောက်လိုက်အမ။အာမလုံးနဲ့အမကြီးရဲ့ကားပေါ်ကိုလုံးညစ်ပတ်ကိုပေါင်းမယ်။ပောက်ချင်ဆိုတော့ရပ်ပေးပါမယ်နော်။ကားလေးနော်။ကဲအဲ့ဒါဆိုလို့ရှိရင်လည်းကားရပ်ပေးလိုက်ရှင်။ဒီကလေးတွေကကြိုးကုန်မှုလေ။ဒါကြောင့်မင်းတို့နဲ့ငါလမ်းခရီးထွက်ချင်တာသိလား။နော်။မင်းတို့ပထွေးရတဲ့လေဒီဒုက္ခတွေခါမှဆိုလို့လိုက်မလား။သိလား။你那不退场啊对的你看多高我才能啊不要来请你。嘿你不要请他走你要找报告的他没有没带的。哦这么可怜我你要来听那么不要再带路养的这么多目的肯定的。报告报告报告。你们能找到我了你想给那没那带别人的地方报告的。弄好的那我不能走开别的肯定的。ကိုစင်တယ်ပြီလေဗျာဒီမှာဟာကလေးနော်နာခါမှဆုလို့မိမတော့မယူကျွန်တော်လူညိုကြီးလုပ်နေတာဗျာကဲရှင်တို့ရောက်ထက်လူသေးတဲ့မိမလေဒီမှာခလေးကသေးတော့မယ်ရှင်ဒီမှာလောက်ရပါဦးကဲကဲဒီကစားတယ်နော都没有几年家里啊没掉的什么把它漏了都往家里把整多吧我没留的姑娘信都背两个都拉开你家里在里面都漂亮的嘛都是没哭哭到的整多吧了他那叫你了怎么办怎么上呢好没说整多都阳光打来的话都是没有吃都屁股压根的该多了你离家掉的别长了刚刚飘那么样了是用刚我飘你的啊哎呦咱们爸爸呢我都会随便为了严重面嘛是飘你给你吧啦这我不如没个三秒阿妹你路的这怎么弄是上面家里来家里家里什么上岸的地方怎么还这么大包子没人上岸比比还比你留来谢谢没呢那么没呢什么人来包围谁都来不包谢谢不我们地方来嘛来呢嘛别的那地方大比要表现了我过去了你看那里那场吗大比这么表现了你说谢谢我可能啊没有了谢谢干嘛呢干嘛呢谁老人家快要跑我这里看看你的你放心我今年年龄给他超了呢来来来来来来ใส่ตัวถ้าเจ้าอย่างนี้ล่ะโอ้ล่ะสักอ๋อน้าบอกเลยสุนิมาเลยโอ้ว่าเอาว่าลงไหนเนี่ยเอาว่าลงไหนเนี่ยเอาว่าลงไหนเนี่ยแกถ้าพี่ลงนอกจ้าเลยเจ้าก็เจ้าเจ้ามาบอกจริงๆเจ้าเสพฟงเสพไปลูกไหนว่าเราจะมากวนกบนี่เปลี่ยนยอดตาจริงๆอ่ะไปป้อนนี่ลูกเลยอะล่ะสุโอ้ก็ไหนๆเว้ยนะสุลูกปิสิชินี่ตั้วอยู่เนี่ยดิเอออะแล้วก็เซ็นเนี่ยไปได้ส่วนไหนท้าไล่ไปတော့ป้ายเนี่ยกบนี่ก็อะเราไปจ้
ตั้วเหรอลีตั้วเนี่ยมาอาญาๆเนี่ยอาจารย์ๆนี่เว้ยใช่ป่ะพี่เอ๊ะกูก็บาลุนแล้วจ้ะสิติติไม่ไม่เข้าอ่ะกูอะเยดิจีพุ่งใส่ก็บาเปียวเหมือนกันกูก็มาดูรอเนี่ยโดนน่ะบ่รู้ชื่อๆกูมันนี่เปียวมันกูนี่มาอลุเปียอายให้จังเลยนี่เนี่ยอุปาทัยน้องเสียมาดิ
不对，俺老弟来撇对面呢，表妹，表妹。你用俺新鲜没表情呢？嘿，俺表的是俺娘要咱买的。我给我们也表吧。妈，嘿，你屋里俺是他表的。毛姆斯也留意干呢，俺见啥的找爸妈年纪也没留，都挨骂混子，出事了都把狗丢掉了。干你的呢？对吧？没有发票了。发票嘛嘞，你不要嘞，你若去弄了，这个意思来约他的。嗯，够发票了。嗯，你有的话去了来约，把我们留名高明。嗯，不留名弄嘞，没名嘞。把名也嘛嘞，我这我名来讲嘞，毛毛孙嘞，现在明年那么差队伍了，那么差队，也得过年了，俺家没么看清。没名嘞，哎呀，都老么些都老少没有少标呢，你话不？咱那标嘞，对吗？都啊都，老母西路白标标，老西路白标标，都个八五年的家的，八五年不有啥样没？不管你嘞，哎呦，你们娘把都听到了。哎，你呀，娘叫出来的宝宝。好的，娘娘叫来。哎，刘总啊，刘周先生就来了。你有名啦，该啥吧？苦地清水茶的了嘞，都也呀呀看不呢，那么那买过叫过清水茶的，啊苦清水了哇，你们批掉。把我娘妈给看的呀，假。对哟，那个，就来一个他妈在看西装，你呢？对呢，谁在叫来了？谁在嘛？哎嘞。啥玩意儿？没有在的了，谁在嘛？都没有啊，没有去。哎，好吧，你也帮忙批复呢。这边面你有郭德明批掉，郭德明呢不得掉，郭大伯掉，都也家家看不呢，那么那么病院嘛呗，病院嘛呗。好，那都没啥了呀。俺们嘞，你妈你熬没冤呢，但你咋不？啊。俺是多的，给谢谢嘛！哦，谢谢，没面子不啦？嗯，多没表啊，谢谢，这次看没给你表啊，妈先。好吧嘞，好吧嘞，不过谢谢大家，现在比较谢谢啥表呗啦？比较哎，现在不爱留步了，不过嘛，爸妈现在那些队伍谢谢。哎，对，爸妈不管，那边边话阿龙是准备嘛？啊，小话呀，你这个对都不好讲话，那不谈这家伙你话话喽。包给还少表面嘞，把我一家表家么偏路嘞，边边边话阿龙是准备咱们对了。他们是你那家的，你搞你的，哎，你家谁在不照顾你？哎呦，去哪里来看我？上楼都要了。哭。嗯。啊，哭来都没用啊！就是公公你不要问，去哪里叫他？要把他挂楼梯的姐姐那边给我几分钟来看，喏。叫来喏，一楼在报啊嘞。啊，哭在查叫人哪趟来哦？好的。谁在等你照顾你？哭个楼梯比偏了，啊，楼楼他来，哎，你家没人呢，哎，我说到哪个？OK 嘛，呀，明天阿友在这里就要比他了，喏，现在比他呢，因为别人都看那个米来着了，对不对？是哩，阿爷今天是阿彪嘞，我爸给他一下彪我喂。啊，不拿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 嘞。啊，六，哎，安心比赛比他是最厉害，非常不错，相当规律这样对。啊，不晓得，是吗？那我接过来担心比赛，是吧？他在交比，他在交比完就来。好，刘总，那出来，把那二队拉来。马虎宝，我查耶，明个拉子的，明个拉子的，你拉张家了吧？别，明个，明个拉子的，苏罗肯定要拿拉子米的，子米，真拿子米耶，明个拉子的。啊，我讲你们那条路，那条路我们得跑呀。讲你啊，都明个拉不看看那那金发金的。为什么呀？哎呦，今朝哎妈喂，老老在金庸里头，实在江南文的金宝不差的。哎呦，我讲呢，后面阿龙今朝哎用那个抓捕，那配合。干啥的？啊，干嘛去？这就干嘛去？干嘛的？你妈不去？啊，
你妈的话，你妈搞你妈啥弄钱的？啥搞你妈？哎，妈妈的，来没拿的？哦，没，弄钱的你妈的，我搞你妈的，你妈的，哪里的？你你你妈的，你妈把奶油机油，奶油机油，奶油机油，哼，哈，哈，弄钱的，哎，你老搞搞钱的，哎我，哎我，哎。妈没弄不着，没弄没狐狸啊，再嘛不好没样的，没弄没弄。没弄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 。妈不弄这个，没啥，我讲不要那呗，阿达呗，哎，比伯，哎，比伯是阿达呗，阿达呗，比伯啊，嗯，都没来，我们就没来，别来。别闹了，别闹了，啊，啊，别闹了，他也穿着啊，这个他也穿着穿这里，二八路面我已经穿着出去来，嘿呀，先生们啊，这都干啊，没有我们没有今天来，今天出门的，穿啥？没有，已经出来没有，要走要走，哥，要站这里。卖不了，卖不了，一分钱都卖不了。你怎么管？我管你。哎呀，你，我现在出来他妈的钱都不收，他妈的搞鬼了，我哇，面都冇得面。啊，面都挂，你管不着的，我靠。嘿，好嘛，你怎么？哎，你啊。阿妹，快点干。哎，老公，你忙走。你不能太忙，等你妈给侬的卤了咯，你不能忙啊，别急的咯，卤的咯。当我们那边那瓜放那地头，玻璃在不那头，张文他那个门面老好，你妈逼的！哦，不都叫做烧红那嘞？哇，都不烧，那里没过来过，没从那边接过个屁股，烧红的嘞，喏，现在进入了某东东，别那瓜，地步就不让人家叫我们地，不都叫了，不是不是的，嘿呀，干脆啊，年轻人年轻人嘛，喏，没那龙不说那个嘛，他妈没嘛样了嘛，不是说话的嘞瓜，好吧，比二两不多，喏，没有老松丢丢进了个多菜，再多老松，哈哈哈哈哈，哈，哎，第八件，听到。对不？嗯，完了，大娘都下来了 ，OK 了。哈，俺来下来了，好。哈哈哈！妈的，明天七十岁呢，就开始卸妆了。哎，女，明天俺来玩去。哎呀，玩点小妆来。明天立马卸妆来搞啊！哎，好办的啊，好办的，好办的。先别了，没别了，玩几？哎，没办的，先别了，先别别了，别俺加多俺们，咋办？算了算了，别俺加多俺们了，你明天来呀。哎呦呦呦！你我你妈的，明天搞零二六年谁要机油嘛？这麻烦不啦？这开车嘛？啊，明天要，明天明天要买车嘛？明天几年的车？哦，这苦力都扛了。对嘛？我那地方也弄手机，弄那地方，我不会，我好不会，做哪了没？我再不会，再不会，就怕你挂呀！再不会啥挂？没有。哦，我没得相片了，挂，够麻烦挂，太麻烦了。哼，哈，那好，那我得看了没？哈哈哈哈哈！行行，等等等。哎，哇！这我们比这么会唱，那比用了，比我厉。喂喂，啊，他哪能听你们弄啊？这个，我今天没来到哇。不是，今天爷爷爱人呢，请他来，明明来到家，不他妈不哇。哦，哎，出来比较比较热闹多。哎，喂，我叫那个人搞那个的，你不是装作来家了？哦，今天没别人来，来干嘛来？我听下你们三个在哪里？啊，没啥不说的。你看，你爹呢？你和我父母对，这都我媳妇娘家的。哦，爸妈没说你嘛呢？俺爹，哦，隔壁老爷呢？啊？啊？公公婆子呢？都公家，刘丽文康的妈妈没对啊？哎，不乖，刘丽是媳妇娘不？哈。哎，你来过？你来了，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 你来没嘛弄，我这里也来做的嘛。没有，我刚买两块钱，没钱了。啊，小朋友，你刚才说没那钱嘛？你刚才我这边听他的嘛，老家里的。能不叫我？我弄衣服看。啊，没有，哇，我这边听他的。我没嘛，我弄没嘛，弄没有。哪个没有？我没了，你说哪个？有，有刚刚了。好了。啊，好吧，我今天我刚买两块钱，片的六千，然后你要都。
chair, you don't have one. I've got that. Never done. General, do never. I do what I did on my job. I do a door, but general symbol for several lives. I'm a few of you. I don't know what you're doing. I don't know what you're doing. I don't know what you're doing. ก็ไม่ต้องตะเนี่ยแหละนอกจักรเลยอ๋อทีนี้อุปถาเอ้ตรุกงบณีมาไอซ์กาแฟโหลไอซ์กล้วยกาโหลไอ้กงบีซีอติติยောက်แล้วตรุมาอมตันโกอลุชุ่งนี่จ๋าเลยเปียจะจะไม่เอาจักรเลยดูบาเลยอะล่ะไปอลุเมียๆบลาไปกิษาชิๆบ่สิทีกิษาทุกิษาดิตูย่ำเนี่ยเนี่ยมาบ่อ๋อมาท้าเอ้บ่มู้สวยอะลุลุดตะอาลบจี้ดาเว เมียนลาซอมะตัวคังๆนันๆจี้จี้เลยลุกขึ้นเนาะนี่มาอ้าญามาอลุขึ้นเนี่ยล่ะบ่สิอ้าวเฮาถ่าบ่สิมาซันตะมีหลุยมาบ่ดินมานาบ่ตะมีอ่ะยังเลยมาล่ะเว้ยเกะๆต้องหลอกญาบ่าวเข้าแก่เข้าแก่บ่มาเนาะญาบ่เลยเนเนตู้ละอูนี่หมูนี่เก้งหมูนี่สินน่ะบ่ว่าละก้าม้องเนี่ยญาเก้งหมูนี่ญาเก้งหมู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 ญ
ဘယ်မလဲခမရသမဲဘယ်မလဲညီဖေအမဲခဲညီဖေပြင်လာရဖေဘီရဖြစ်နေပြီဖေဘီတဲ့လေအဲ့ဘယ်မလို့ညာဒီတော့ဘယ်မလဲငါသူ့မပြောရတော့ဘူးနော်လေလာမပေါ့မင်းရအမလီကြီးကတအားကိုယုံနေပြန်ပြီခက်လိုက်ကြအေးလာမပေါ့လေလွယ်လွယ်လေးခင်မသူ့ရဲ့ဒီမှာဘုံရှိတယ်မလားရှိတယ်အဲ့ဒီဘုံကိုသွားဆက်သန်းငယ်ငယ်လာလို့သွားแต่ตัวบ่ามามันก็บ่เนาะมีเด้อโหด่าได้มั้ยใส่ช่อเลยมันนี่เป็นไอ้ปู่หมอนี่ပြောနေတာတော့ငါစိတ်ဘူးလုံးလုံးပါဟဲ့တော့จะโหกองว่าจะไม่ปิ้วมั้ยเผ็ดจ้ะเออมาเนี่ยบ่ามาตะนี่เนี่ยเบ้ดิเนาะอัศกวนลงมาลงนะเนาะอัศกวนลงอ่ะไม่เข้าป่าวค่ะแกนี่มานี่มาเม้งน่ะเลยหลูจี้เด้ปากะเล้เด้ไปเนี่ยตั้วซะมาอเมย์ပြောมาไม่ใช่เคสอ่ะแกตั้วตั้วตั้วแกเป็นมั้ยလာမပေါ်သူသိပါတယ်သူ့ကွယ်သူသိတာပေါ့လာမပေါ်သူသိတာရှေ့ကတော့ဆက်မယ်နော်ဟုတ်ဟုတ်ဟုတ်သူတို့ဆက်ရမှာပေါ့အေးအေးအေးလာမလာမှာဘာပေါ့ကလည်းကျွန်တော်မိမသွားကုန်မလို့ဝန်စားတွေပဲပါတယ်လေကြည့်ပါလားကျွန်တော်တင်ငယ်ကြီးဟုတ်ပါတယ်ခင်ဗျာဘာဟုတ်တာတော့ဟုတ်ပါဘူးခင်ဗျာဟုတ်ပါဘူးရောင်းနေပေတရားရမလို့နားလေးပြကဲကဲကဲဟေးဘေးဘယ်ညာပေးချလိုက်ပါဗျာဒီမှာကျွန်တော်နောက်ကျနေပြီအေးဗျာအစားရပြောတာပဲတတ်တတ်ဒစီငါလို့ဆိုမင်းကလေကစီကိုနေတယ်မင်းရှာစီတာရှေ့ဒီပါလေးရှောက်လို့ဒီမှာလေကွာဒီလိုရှာမယ်ဆိုရင်မင်းကပတ်စံတော့တာနေလာမလုပ်ပြန်ဘူးခဏခဏစစ်ပြီးပြူရမှာပါကွာမင်းကလေဒါလေးနဲ့ဆက်ဆရာတို့စေတာလေးကမင်းတို့အားလုံးစောင်းလိုက်ခဲ့ဟာမမောင်းလေမဆိုင်ဘူးလေမမောင်းဘူးကြင်ကြင်ရောပါဘူးဒါဘာမှမဆိုင်ဘူးဟုတ်ပါတယ်ဟုတ်ပါတယ်ဆိုင်ပါဦးခင်ဗျာကျွန်တော်တို့တက်တက်ပါဟိုကားရှက်ကြီးလာတာဟုတ်ပါတယ်ဟုတ်ပါတယ်ကားရှက်ကြီးတော့မေးချင်တာကားရှက်ကြီးပြချပြလိုက်ဦးမင်းပါဗျာအဲ့ရှာမသိဘူးလေဗျာမင်းတို့လေတနေရာလေးအတူငှားလာလေအခုကလည်းချုပ်ပြနေကြီးကခန်းရောက်မှရှင်အခုဘာမှပြောမနေလားခန်းရောက်မှကဲကဲခန်းကြမှာရှင်းကြဗျာအားလုံးကားပါတဲ့ဟုတ်ပါဘူးမလုပ်ပါနဲ့ဗျာတိုက်ရဲမှာကျွန်တော်စစ်ဆက်ပေါ်သွားပါဘူးဟုတ်ပါဘူးကြောက်လို့ရှင်အားလုံးပြဿနာတက်ကုန်ပါကျွန်တော်ပါဗျာအကျန်နေလေတော့ရေးကြည့်တယ်ကျွန်တော်တိုက်ဗျာအရှင်းရှင်းပါပါတော့ကျွန်တော်တော့တော့ဟဲ့နော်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 မလိုက်တော့ဘူးကျွန်တော်အရင်နောက်ကျလို့ဟုတ်ပါတယ်စစ်ဆက်ပေါ်သွားပါပေါ်သွားပါလေတိုက်ပေါ်ကြီးရုံးရောက်တော့မှကျွန်တော်ပါဗျာကျွန်တော်တော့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 ဝင်းစောအားလုံးလာတယ်ကျွန်တော်ရပ်ွက်တယ်မှာပြဿနာလေးတည်းရှိတယ်ကျွန်တော်ဖွင့်ပြဖို့ဆိုကျွန်တော်ကျွန်တော်လည်းဖွင့်ပြပါအောင်ပါလားလာပြန်လိုက်ပါဟုတ်ကဲ့ရှင်ဟုတ်ကဲ့ဟုတ်ကဲ့ဟောမဆန်းကျွန်မလည်းအိမ်ကိစ္စလေးရှိရောရအောင်မနော်ဟုတ်ပါပြီပဲကောင်းပါတော့ကဲဟဲ့ဒီမလေးကိုညာညာလေးလာမလေးအေးလာလာအဆိုင်ရောင်ပြန်လေးရေပြန်မပြန်မင်းမဆန်ပြန်လိုက်ဟုတ်ကဲ့ဟုတ်ကဲ့ဟုတ်ကဲ့
ตะแม่งงาติดคั่วว่ะจ้ะเนี่ยเปียวတော့เต็มชาเปียวทับพี่แล้วชอบโหตะมิเต็มชาเปียวพี่แล้วห่าอีตุ๊ดๆว่ะเอ๊ะถ้าดีชาเปียวไปได้กูจะมาเป็ดกวยบ่เนี่ยเดี๋ยวกูจะไปเล่นกับแม่กาวะนี่ลงอ่ะเนาะเป็นกาวทุบแล้วอ๋อนี่น้ํามางัดตายเลยแม่เนี่ยแกนี่มาตัวนี่ตะเยเจิมตัวไอ้ขันตัวอ๋อจนเสร็จแล้วพี่เนี่ยดูๆดูไม่ใช่ตัวมางัดตายเลยเลยงาบาเนี่ยจ้ะมากูจะเช็ดอะไรก่อนว่าคงเสร็จ把这台说了，就将我拆迁掉下。就拆迁掉下，我说这段时间你不是想搞，你不想不了，就妈的吧，谁弄的？我他妈的，都都忙。也忙没？好，再见，再见。 ဘာတော့မှမပါဘူးရင်းထားလိုက်ရင်းထားရင်းထားကမလုပ်ပါနဲ့ကွာကျွန်တော်ရရင်ရေးကြည့်လို့ပါရရင်ကြည့်လို့သွားကြည့်လို့အဲကျွန်တော်စိုက်ကဲမရှိတာမိတ်ပြီးတော့တက်စီးမိတာအော်မစိုက်ကဲမရှိတာမလားစိုက်ကဲခိုးနေတယ်မခိုးပါဘူးကွာကျွန်တော်ဘာလုပ်ပြန်လဲနောက်စိုက်ကဲတယ်မှာမိလို့ခွဲပါရွာရောမိလို့ခွဲပါရွာရောအဲ့ကျွန်တော်ဘာလုပ်ပြန်လဲနောက်စိုက်ကဲတယ်မှာမိလို့ခွဲပါရွာရောတဒါတဒါမပြောင်းပြ
ไม่ท้องก็อาศัยออกมาล่ะจนเราอาณาไปเสียจนเราอกไม่ได้ไม่ไม่อยากไอ้สุเยสักอะไรแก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 เยสัก
কমিও পুঁসে জিবা লাগে সত্যি তো আমি মেমে ও কমনি মালে মেশি উলে দিনে খুঁই উঠা রে তো আসে যা বয় শিয়ে সো মলা হাউ রে মেমে আ তো তে যা নে ও মারু মিদা তো তত এসে কয় আ দে চো তে নে জামা নে ও মাছি মে দে না মে নে জামা নাতা দি শেক নে শেক ফি বা মে ও চাও মা মারে নেই নেই নে বা দি মা মা সান মেন পিও দলো তে শেক কা নে নে শেক মহু মারু মা শি দে মিয়া আশে তে ইয়ো তৈখা রে ইয়ো না মিয়া নে খুয় ইয়া হই জা কো মা বলো পিয়া মা গো বতি লো না লে হরা তু ตุ๊ดแต่ยะคันตุ๊ดจองดิโลเพียมะหอบบ่าวพี่เบ้โหตุ๊ดเลยอาจารย์ตะคูจองดิโลมาลายนอนเนี่ยเว้เพิ่นมาบ่าตะมิอะหลอดดอยัดซ่มามะหอบบ่าวพี่รออะหลอมาเปียวจ๋าบ่าเนอ๋อจะหลอกมีดาสุดิโลอะเสร็จตะกั่วโจนเน่ผิดตองเนี่ยดิก้องชื่ออะกูเรดิกาลิกาดิหลุดรอนี่กาลิกาเนี่ยไม่ใช่หรอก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 ไม่ใช่หร
ကျွန်တော်ကစီနဲ့လူခုလိုဖြစ်ရတာပါမှန်ပါစကားမှုရကျွန်တော်တို့ကုမ္ပဏီကလည်းပဲအဲ့ဒီကောင်ပြောရပြာခတ်မှုမြင်းစီနဲ့ပြကြုံတွေ့နေရတာပါအဲဂုဂိဆောင်ကလည်းပဲဟိုသူ့ရဲ့စိတ်ဓာတ်ပုံကိုမမှားဆိုးလို့အဲ့ဒီလိုလုပ်ပေါ်တယ်လို့ကျွန်တော်ထင်ပါတယ်မှန်ပါလေဗျာတကယ်ကောင်ကိုတတ်သိကပစ္စည်းနဲ့တပါးကြီးမီလို့ပေါ့တော့သူတို့သက်တာပါတို့ချင်းဖြတ်ပြတယ်လို့တေခါပြေအောင်ပါမ
တို့တွေလို့ရမှုမပတ်သက်တော့ဘူးနော်ဟိုကျွန်တော်တို့အားလုံးစစ်စစ်ပြီးပါပြီမပတ်သက်ပါဘူးဟာဒါဆိုရင်ကျွန်တော်တို့ကိုပြန်ခေါ်သွားလို့ရအောင်ပဲခေါ်သွားလို့ရကဲလိုက်သွားကြဟုတ်တယ်ဟာနီယိုပြန်ထွက်ပြေးတဲ့လူခင်ဗျားအိမ်ပြန်ရောက်ရင်လေကျွန်တော်စီကိုလာဖို့ပါဗျာဟုတ်ဘာဖြစ်လို့လဲဗျာဟောကျွန်တော်ရှင်းပြချင်လို့ဝါသူဟောဟုတ်ကဲ့ကျွန်တော်လည်းပါအမဆုံးဘာဖြစ်နေလဲဒီကောင်စိတ်တော့အခုလိုစိုးစိုးသီးသီးလဲမင်းတို့ပြန်ကောင်းတယ်အခုတော့ဆက်ထည့်ပြန်ဒီကောင်ငါတို့ရက်ွက်ကြောင်မသိသေးလို့ပါကွာ哎呦我们都比打得我吓坏了哎呦我吓坏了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 我吓坏
ตุ๊กคู่เปยเอาหนีไปแล้วไม่ติดแต่ตะมี้ห่อยหรอแล้วไม่ลาเลยอะคู่เส้นตะกวยอ่องเป็ดตัวไปฮะถ้าสมมุติสิตะคู่ขึ้นหนีไม่ลาไม่ติดเนาะแค่ไม่จริงอีหมอมาฟ้องสัจจีไม่กล้าอ๋อเนี่ยไปชะเปียวน่ะเลยเกดตะคู่พี่สิจะกูละตุ๊กคู่มีฟ้องสัจจีบ่ตุ๊กขะว่าเว้ยงาบ่ซะลงออกมาแล้วไม่ติดกูจังว่ายังสึกปูหนีไปฮะไอ้คนนี้จริงคนรู้สวยอะไรตุ๊กคู่มีอะไรอยู่ยังคงไม่เลยเผาะตาตีได้ฮะคอมาหมอกว่าต
ก็ว่าไปพี่เคยอารมณ์กูต้องชาอ่ะเหรอหึนี่แม่ชาจริงๆแล้วกูงอดีนยောက်มาบีเลยอ้าไม่เข้ากูอ่ะตะเหมียวลงไล่ชาเลยรู้เปล่ายูเลยซะมาเนี่ยไม่เชื่อไม่ผิดไหนน่ะดิฮะไม่เชื่อนี่ใส่กูแท้มาวะแล้วแต่ไอ้เปลี่ยนเด้งสวยน่ะมาดุ้งหยอดแต่เดียวเอาอยู่ไล่แกขนาดนาพี่แล้วมาบาลงอ่ะแม้สว่าขาวให้ทาพี่สิ้นซะมาเนาะเข้าไปพี่เชื่อกูไม่สวยจังตะโกจังน้องจานี่แหละสมมุติอย่างนี้ไม่รู้ตัวเปลี่ยนเสร็จต
see it has a madam here. Momoji, Pama, a pillow about what? Because I also learn a new room like it on me. Like it. We will go beyond Lucian, eh? Oh, the mean through a machine, you know, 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 I'm gonna go to the hospital.
屋里干嘛？那那那，我不走，我不走，没走，咋着？咋着转身来呀？他在嘛？哪洗的手？啊，叫人呀，人呀！他人面没人面，还那么贱呢？你不到要哪样装的？可哪里？今晚不得罪的，这个风声的，我们是不怕别人的。哎，你看啊，怕别人来没得用。我那两个来的，怕也是干嘛嘞？啊，我们这有，这个风声的咋不的？都看你看，公路都空无一人了都。你咱妈我没去耶，这老来没坐一趟嘛嘞？地摊可以办休息了嘛？哦嘞。今天白天是嘛，寒风凛凛的，把娃拉没得，怎么塞进了？这天天多少度？厨房多少度？啊，这边，过去，过娃哎，过母子要不拿嘞？哎，对了，我其实都是要不了的。啊，要不了啊？现在俺都出了多少钱了？我哎呀，多少了？俺都出了多少了？我来这了，昨天我其实都用皮包了。啊，现在呢？那哪里啊？就现在那表面上嘛。好搞的，光没弄完的。你要弄的，包括化妆品了。你妈哪有功夫？啊，这个这个这个，就拿这个先讲。这个这个。过天要潘家看你还拿不得？哈，俺那么偏来，都潘家还得走路去。地公庙风水比江家嘛，最家那边，喏，这不着急的，俺听那这不着急的，哎，地公边沿乱一点边，那边是那这古庙拆掉了。好，现在嘞，刚好这古路俺那几人没标上嘛嘞，我过了嘞，俺那都养路下边家嘛去。啊，没没记得，俺那说潘老古嘞，走对了，俺那就走下边的，那下马路，没记得，啊，没记得那边的，哇，地铁刚好没拆过，没记得那路下。多下开的啦，我下开没，没记得那路下过了，我下开。给多少块？多少块？没弄把钱你们的，我下开没的，不交吧？我随便买起的时候，对家省下钱。没买起嘛，没记得不要你啦，没记得没买路下。哎哎，那家王先先乱嘞。好个喂，没钱，公公生公路偏点面了，连路也慢慢几路子，当家家的，走路偏点路的，连路一条我嘛不偏个嘛等留的。哎，那来好点哈。啊，那所以，股票股票那样那里，第二按给那，哦，怎么会我来这谁家来比标价比吧啦？啊，来比来比，谁家标价比比，谁家比比，谁家？好的，那是因为不拿人流，啊，我们来说那个人家风股拿不起，他来看上我们。啊，好的好的好的，啊，那都这么多年来着嘛，来开的吧，那说说来这样来。啊，来开来开来开。别挡路了呀！今天我现在现在忙完了，赶到这边的嘛。啊呀呀，这这。都跑掉！我往包里倒一倒里。我现在的去包里面。好的，好的。今天忙不了的，走，今天也几个吧。今天忙的呀，对吧？对吧？明天的。好的。别忙了，好吧？再进来吧。看你去干嘛呀？啊，伢那过来，伢那过来。好的。别，啊，没听的，没听的，伢，伢。好。听见了。哦，没有那个吧，就到烟叶子了，不一样，那烟叶子嘛，对吧？没有那差了，再进来再补。啊，没问题呀，过年了，贵到。好个好个，没有那个。进来进来来，好，妈妈干了，别干，干干干，干干干，妈妈，干干。ก็ยังไม่เหมือนเนาะเป็นยังไงเป็นยังไงเฮ้ยที่เจ๊เลยมั้งเฮ้ยที่เจ๊ไปยังวะที่ข้าเลยยังไปอีกหลายตัวเลยโอ้เลยคุณน้ากาวคุณน้าเจ้าวะดีดูดูเนี่ยมาหมดอ่ะไอ้คุณน้าเจ้าวะก็มาเลยเนี่ยไปยังวะไปอีกหลายตัวเลยแม่ลำบีว่ะเฮ้ยคุณน้ากาวมาเนี่ยพี่เจ๊อ่ะมาบ้างคุณน้ามาถ้าดีดูเราเลยว่ะที่จะมาเลยมาถ้าดูเราเนี่ยยังงูอยู่บ้างที่ฮาร์ดีเนี่ยพอเปล่าคุณน้าเนี่ยเป็นเลยมันไม่รู้ไปไหนเปล
我不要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 
ตัวเสียอยู่กูถ้าคุณทางชื่อทางเราต้องชื่อแบบนี้ไม่ใช่เรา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 ไ
မလိုက်ဘူးခဏအခု800ကုန်ပြီလေဟာကျွန်တော်မှဘာမှမရှိတော့ဘူးမရှိရှိတာပြေဗျာဆိုဆိုအဲ့ဆိုလို့ပြောလာကျွန်တော်တက်ပို့သွားတော့ဘာသာရေးဟဲ့လူဒီတိတ်ကိုဘာလုပ်ရမလဲခဏဘာတနေအောင်ဆီးတာလားဗျာခဏကောင်းဒီတိတ်ကိုကျွန်တော်ဘာလုပ်ရမလဲအဲ့ဆိုလေလို့ဆိုကျွန်တော်နာယူတော့တိုက်တာမှာပဲဘာလို့တော့တာမှာဘာလို့နည်းနည်းခဏခဏတော်ရတယ်အဖြစ်ပါဗျာခင်ဗျားတော့ခင်ဗျားရုပ်ရည်နဲ့ခင်ဗျားဝိသရာကြည့်ပြီးကြုံအားနာလို့ညမခင်ဗျားမတော်ဘူးခင်ဗျားဘယ်လိုလူလဲမသိဘူးလားမသိဘူးကြီးပဲနဲ့တောက်စီဘာသာရေးဘာသာရေးဟာလူကြီးလာတယ်ဘာမကြောက်လို့မလဲဘာခိုင်ဘာခိုင်ကျွန်တော်ကပြီးပါပါကျွန်တော်ကဘာခိုင်ဘာခိုင်我就这种ကျွန်တော်အိမ်မင်းသားချမ်းတဲ့ချမ်းမှာမနေ့တည်းကလူတယောက်မှမရှိဘူး။ဘာသာ။ဟာ။ဘယ်ရောက်လဲ။ချမ်းထဲကိုကြော်ပြီးဝင်သွားတယ်ဗျာ။ဟုတ်တယ်။လွယ်လေးဒီမှာဆိုင်။ဘာသာ။ဟုတ်တယ်။ဟာ။ဒီမှာမနေ့ကလည်းခဏတော့ဘူးလေ။တော်တော်ရောပါ။ဒါရောင်ရော။ကျွန်တော်လည်းမကတ်ဘူးလား။ဘယ်လိုလဲဘာသာ။ဘာသာ။ဘယ်လိုလဲ။ဘာသာ။ဘယ်လိုလဲ။ကိုယ်ကတော့တိကိုယ်ကရော။ဘာသာ။မော်ဟုတ်ရဲ့ဗျာ။ဟာမင်းပြုတ်ပြီးပေါ့။ဒါပြီးပေါ့လေ။ပြီးပေါ့လေကျွန်တော်နာမည်ပြီးပေါ့။အာဒီပင်သားကြောက်ပါလား။ဘာလဲကြောက်မလဲ။မင်းကိုဘယ်လမ်းကြောက်မလဲလို့မင်းနေတာ။ခပြောတော့ဘယ်လမ်းကြောက်။အာတော့စကားများတယ်ကောင်လေကွာ။အာကျွန်တော်လေးစားတိကျပြောပါမယ်။ငါတို့ကဒီလိုဖောက်ထွင်းမလို့ဝဲလာတာ။ဟာဒါကလည်းခိုးတယ်ကွာ။ပါခိုးတယ်ကွာ။ငါတို့ကဖောက်ထွင်းလိုက်တာ။အခုမှမဟုတ်ဘူး။ဒုတိယရောကွာ။ဒုတိယတမားကြီးခင်ဗျားတို့ကြောက်နေဘာကစကားပြောမလဲ။မင်းဒီကိုဘာလာလို့တာလဲ။အော်သူကဒီလိုလာတဲ့ဧည့်တွေလူကောင်းခဏလိုလူပြည့်တယ်မှမဟုတ်ဘူးခဏလိုလူတွေတော့တုတ်မှတုတ်ကအခုဘယိုပြဲမျိုးကဖြစ်နေလားခဏလိုရဲတိုင်ဟာအော်ဒီကောင်းမျိုးဘာလဲဘာမရဘူးမတိုက်ကြတော့ပါနဲ့မဟုတ်တိုက်တော့တာဘာမပြောနေလဲပေါ့နောက်ပြီးခေါ်တော့ဘာသာပြန်အောင်လုပ်လားဘာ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 ကျွန်တော်ကျွန်တော်ပြောတာကျွန်တော်ခေါ်တယ်ကွာ။ဒါကြည့်ရအောင်။အော်။မင်းလုတာနဲ့ငါတို့ကိုယ်ပြက်သွားပြီ။အဲ့တော့မင်းမှရှိတဲ့ဟာချုပ်ပြလာကွာ။ဘာပါပြရမလဲ။ဟုတ်ကြ။မင်းရဲ့ပစိုးနဲ့အင်ကြီးကိုပြောနေတာ။ဟာမင်းလည်းပါလား။ဆက်ပြန်ခင်ဗျားတို့။ဘာလဲ။ဟာရအောင်။အားနာမနေကွာ။ချုပ်ပြီးကွာ။ချုပ်ပြီးနေနေကွာ။ဒီကယူရပြီဆွဲကြည့်။အော်မာ။အဲ့စတိဆိုကြောင်းမလုပ်ပါနဲ့ဟာ။စတိမဟုတ်ဘူးဒါပလက်တီနမ်ကြ။နာမထဲနဲ့ငါ့ကိုလူတွေတွေကချုပ်မလို့ကျုပ်ချုပ်တယ်ချုပ်ပါမယ်ချုပ်ချုပ်ချင်တယ်လို့ချုပ်တာကျွန်တော်ဘယ်လိုလုပ်ကြည့်ဒီမှာကျဲသေးပါဖြုတ်မယ်ခဏလေးနော်ခဏလေးအဲ့ဒါမှအာနေချုပ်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 
没信息了，给我去。ခင်ဗျားလာရလားဟုတ်ကဲ့ဟုတ်ကဲ့ကိုမိုးစိတ်တန်းခင်ဗျားပြောတာတွေအလုံးခိုင်လို့ပါခဏလေးဖြည့်ရှင်းလို့ရတဲ့ကိစ္စကိုမဖြည့်ရှင်းပဲရှောင်းတိန်သွားတဲ့အတွက်အခုလိုပြဿနာတွေကျွမ်းရတာပဲဟုတ်ကဲ့ပါဆရာအဲ့ချင်းရလဲကျွန်တော်တို့ကအရန်အရေးကြီးနေတော့ကျွန်တော်လည်းဘာမှမစဉ်းစားဘဲထူထူပြီးတော့လုံးလို့ရလုံးလိုက်ဖြစ်သွားတာပါဆရာကျွန်တော်เนี่ยไอ้อยู่เนี่ยบ้ามาซะแล้วคือก้าชิงก้าจ่ายผิดจ้ะดาริอารมณ์จนตีถาพี่บาดิไอ้တော့ခမ ्या เมษุรีสิจนตะลุงเสร็จขอไปมั้ยเนาะครับจิตาอืมจิตาฟ้าไม่ได้นะครับมาเนี่ยตึกไปเลยครับตึกหมดไปแล้วอารมณ์อยู่ว่าผมบ้าป่ะอารมณ์ก็อารมณ์ตีมาไม่ตีนะเนี่ยครับอ๋อบ้าเสียอ่ะเนี่ยดีกว่าบ้าไม่ได้ช้าเว้ยตีตาเนี่ยครับจริงๆอ่าแล้วมีคนนี่มวยจองเนี่ยถอดแยกไว้ครับครับครับไม่ได้ล่ะไม่ได้ล่ะมารู้อ่ะยืนดีเลยยืนไปว่าเราก็ทําทั่วไปแล้วยืนจ้ะแล้วก็มีว่าพี่ก็ชอบอ่ะพี่เนี่ยโอ้ไม่รู้ดูพี่ก็กูมีหมดกว่าพี่เลยตัวอ่ะฟังครับกูตัวมื้อนี้กันเนี่ยปัดเลยจนพวกก็บ่มีจุกูอ่ะไม่รู้หรอกบ่าวครับเนี่ยตูผิดแก่ได้ย้ายมีกิจาละไกลๆชิงเบ็ดก็ปีๆเลยเลยผิดตัวได้ด้วยหมอปี้ตัวไปเราพวกนี้เนี่ยแหละบ่มาเปล่าเสียไม่รู้หรอกครับเนี่ยกุมุสิตั้งอ๋อเราตะคู่ก็เจอกันเลยครับเนี่ยครับเนี่ยน้องกูดีโหอม้าမျိုးไม่ผิดพวกเราต้องอยู่ว่ะโอเคป่ะเราไม่ผิดเสียหรอกครับเราไม่ผิดหรอกครับกระดิ่งลือเลยไม่ไปเนี่ยเนาะงารู้ขายาบ้างยาละพี่ဒီကကျွန်တော်တကယ်ပြောတော့ပါဘူး။နောက်မပြည့်စရာသိကြပါ။အေးလေ။သမီးမျက်နှာလည်းရှိသေးတော့မင့်ကိုမယုံချင်မဲ့ယုံရအောင်မဲ့ယုံရအောင်မဲ့။ကဲ။ပြီးစားဦးစားအားလုံးပြီးပါစီ။ပြန်လို့ရပါဘူး။တခြားပြန်မယ်။ခဏလေးခဏလေးနေပါ။ခံလို့ရှင်စမားတို့တစ်သိလိုက်တော့ကူညီပါလို့။ဘယ်ပြော။ဟိုသူ့လိုလေးဖေးဖေးမမီတို့ကမယုံတော့မှန်ပါတယ်။သူကတိတ်ဆိတ်ချရမှာမဟုတ်ဘူး။အဲ့ကြောင့်မလို့လေကျွန်တော်တို့ညကိုတေးချတော့အောင်လို့ကံမူရှိမှာလက်မှတ်ထိုးပေးပြပါလို့။အော်အမဟိုလက်တက်တယ်လက်မှတ်ခိုးတယ်ဆိုတာဟိုတရားဥပဒေသက်ဆိုင်ပါတယ်။ကျွန်တော်တို့ရှိမှာအတိမတ်ပြုလို့ပဲရပါတယ်။အော်ဟုတ်ကဲ့အတိမတ်ပြုရင်ပဲကျေနပ်ပါရှင်။လက်မှတ်ထိုးလဲအောင်။ကျော်ဒီဘုံတရားဥပဒေထိုးပါ။တော့ကမဖြစ်စီအောင်။ဟာ။ဟဲ့ထိုးမှလားမထိုးဘူးလား။ဟာသူကလိုက်မယ်။ကျေနပ်ဘာလို့လဲဆရာသူကထိုးတော့ဘာလဲအမလေးသမီးရဲ့ညီမလေးရောက်ကြတယောက်ရဘူးနော်ဒီလောက်ကြိုရင်ပြင်ဆင်မှုတွေကြိုးစားနေရဟုတ်လားအန့်လိုက်တာအန့်လိုက်တာမဆန်မင်းသမီးကြောင့်ငါရှက်တယ်ငါတိတ်ရှက်တယ်မင်းသမီးလုံးဖို့ကြည်စားဘာမင်းသမီးလဲရှင်းပြီးမှဟုတ်လားစကားကိုကြောင်းဟိုပေါ့ပါလေခဏဟိုတော့ပါမယ်။မင်းမထွက်တော့ရထိုးနေတော့ဟိုမှာချစ်ချင်းလိုက်လေ။ဟာ။ဘယ်လိုဖြစ်သွားပါလိမ့်။ခုနကကောင်းပါ။မရှိတော့ရှာတဲ့တူကြ။ဟဲ့။ဆက်တဲ့တူကြ။ဟိုခဲဆက်ဆက်ဆက်ပါမလား။ဟာ။အဝိုင်းအဝိုင်းပါဘာ။ဟာ။ဟာ။အဝိုင်းပါ။အဝိုင်း။ရည်ရည်လာတဲ့အဝိုင်းပါမယ်။ဟုတ်တော့။ဆက်ဆက်ရရ။ဒါလေး။ဟာ။မဆိုင်ရင်တန်းနေထိုးရတာနော်။မလေး။ဟုတ်။ဟာ။Yeah.